बोलो भाई प्रेम से राधे श्याम। ଆରେ ଯାହାକୁ ଯେ କାମ ନିରୂପିତ ଅଛି, ତାହାକୁ ସେ କାମ ସାଜେ। ଆରେ ଯାହାକୁ ଯେ କାମ ନିରୂପିତ ଅଛି, ତାହାକୁ ସେ କାମ ସାଜେ। ଆରେ ନ ଜାଣିଲା ଲୋକ ତହି ହାତ ଦେଲେ। ସୁରଜ, ଆରେ ମୋ ଦୁନିଆ। ସୁରଜ। ଆରେ ମୁର୍ଦୁଙ୍ଗ ଦିଲ ଗୋ। ସୁରଜ। ଆରେ ନ ଜାଣିଲା ଲୋକ ତହି ହାତ ଦେଲେ, ଓ, ଓ, ହଁ, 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 ହଁ। କାଁ ହେଲା ବଦିଲା ଜି? ହଁ। ଆରେ ପିଠିରେ ପାଞ୍ଚଣ ବାଜେ। ହେ ବାବୁରେ, ହଁ। କବି ଗୁଟେ ପଦ ଲେଖିଲେ। କାଣା ଲେଖିଲେ? ଯାହାକୁ ଯେ କାମ ନିରୂପିତ ହୁଏ, ତାହାକୁ ସେ କାମ ସାଜେ। ସାଜେ। ନ ଜାଣିଲା ଲୋକ ତହିଁ ହାତ ଦେଲେ ପିଠିରେ ପାଞ୍ଚଣ ବାଜେ। ବାଜେ। ଯେତ୍କି ଲୋକ ସେତ୍କି ହେଲେ ଇଜ୍ଜତ ନାଇଁ ଯାଏ ସରି। ସରି। ଖରା ହେଇ ଠେଲକୋ ଗିଲଲେ ଟୁଣ ହେଇଯିବା ଫାରି। ଫାରି। ଯାର କାମ ସେ କରେ ବୋଲଛେ। ଗାହକ ଗାହକର କାମ କରୁ, ବାହକ ବାହକର କାମ କରୁ ବୋଲଛେ। ହଁ। କେନ୍ତା ହେଲା? ହଁ, ହଁ। ଇଆଡ଼ଟା ନାଇଁ ହେଇ ପାରଲା କେଁ? ଲାଖ ଟିକେ ଯେନ୍ ଦେଇଥିଲ, ହଁ। ଇ ଫାଲଟା ନାଇଁ ହେଇ ପାରଲା କେଁ? ହଁ, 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 ହଁ। ଯେ ଗାହକ ନିକେ ଯାଉଛ। ହଁ। ମୋର୍ ଧର୍ମ ନୁହେସେ ଆଜ୍ଞା। ହଁ, ହଁ। ଗୁଟେ ବାୟକର ଧର୍ମ ନୁହେସେ। ହଁ। ମୁଇଁ କହେଲେ କିନି, ହେ ବିନା ହେଲମେଟ କେ କେତେ କଥା କହେଲେ। ହଁ। ହେ ଯେନ୍ ପାଗ ମାରି ନେଲେ ନା ଦେଖ। କେନ୍ଟା ହୋ? ମାନେ ବିନା ହେଲମେଟ। ବୁଝିଲ କି ନି? ହଁ, ହଁ। ମୁଇଁ କାଁ ହେଲା ଯେ କହେମି ଆଜ୍ଞା? ହଁ। ଆରେ ବାହାଘର ତାକତ ଅଛେ। ହଁ। ସକାଲ ପୁଆ ତକ ଭାଇ ଆଜି ଲଢ଼େଇ କର୍ମା। ହଁ, ହଁ, ହଁ। ଆଜ୍ଞା, ଆଜି ଠିକ ଗାଁ ଥୁ ପଡ଼ିଛୁ। ହଁ। ଏ ପିଲାମାନେ କୀର୍ତ୍ତନ ନାଚି ଯାସନ୍। ହଁ, ହଁ, ହଁ। ଗୋଟେ ଭାଇମାନେ ବସିଛନ୍। ହଁ, ହଁ। ପ୍ରକୃତ କିନି କେନ୍ଟା? ହଁ। ନମ୍ବର 1 ଆର୍ କେନ୍ଟା 2 ନମ୍ବର ଯାଏ ଚିହ୍ନା ଚୁନି। ଆଜ୍ କୀର୍ତ୍ତନ ହେବା ବୋଲଛେ। ବାବୁ। ହଁ, ହଁ, ହଁ। ହେଥିଲାଗି କବି ଲେଖିଲେ। କାଁ ବୋଇଲେ? ଭୃଙ୍ଗ ସିନା ଜାଣେ କୁସୁମର ବାସ, ବୈଦ୍ୟ ଜାଣେ ନାଡ଼ୀ ଅନ୍ତ। ଅନ୍ତ। ପଦ୍ମର ମୂଳରେ ଥାଇଣ ମଣ୍ଡୁକି, ସେ କି ଜାଣିବ ବୃତ୍ତାନ୍ତ ବୋଇଲା। ବୃତ୍ତାନ୍ତ। ଭୃଙ୍ଗ ବୋଇଲେ ଜାଣିଛୁ? କାଣା? ଭମର ପୋକ। ଭମର ପୋକ। ଭମର ପୋକ ଜାନସି ଯେ। ହଁ, ହଁ। କେନ୍ ଫୁଲେ କେନ୍ ବାସନାଟା ଅଛେ ବୋଲି। ଅଛେ, ଅଛେ, ଅଛେ। ଭୃଙ୍ଗ ସିନା ଜାଣେ କୁସୁମର ବାସ। ହଁ, ହଁ। ବୈଦ୍ୟ ଜାଣେ ନାଡ଼ୀ ଅନ୍ତ। ଅନ୍ତ। କେନ୍ଟା ରାଜବୈଦ୍ୟ ହେଇଥିବା। ହଁ, ହଁ। କେନ୍ଟା ନାଡ଼ୀ ଦେଖିନେଲେ ଜାନି ପାରସି। ହଁ, ହଁ। କେନ୍ ବେମାର ହେଇଛେ ଯେ। ପଦ୍ମର ମୂଳରେ ଥାଇଣ ମଣ୍ଡୁକି। ହଁ, ହଁ। ହେ ପଦମ ବୁଟା ତଲେ ଯଦି ହଁ, ହଁ। ମାଇ ବେଙ୍ଗ ଅଛେ। ହଁ, ହଁ। ହତ ଭିତରେ। ହଁ, ହଁ। ତାର ଆବାଜଟା ଦେଖିଛୁ? କେନ୍ତା ହେସି? ଟୁଏଁ, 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 ଟୁଏଁ। ସେ ଭଳି ଉତ୍ତର ଦେଲେ। ହଁ, ହଁ, ହଁ। ମୋର ଭାଇକେ ଦେଖ, କିଛି ନାଇଁ ହେଲେ ଆଜ୍ଞା ଦୁଇ ପ୍ରହର ହେଇକିରି। ହଁ। ଏଠି ଦେଖ। ଚାରଟା ପ୍ରଶ୍ନ ହେଲା। ହଁ। ଯେ ବାଦ ଇନ୍ତା ଦୁଏସ ଭାଇ। ହଁ। ଇହାନି ନୂଆ ସରକାର ବଦଲି ଗଲା। ହଁ। ଯେ ଯଦି ପିଲା ଜନ୍ମ ସାଇଁ ସାଇଁ ହଉଛେ, ହଁ, ଉତ୍ତର ଦେ। କେନ୍ତା କରି ସଖିଲବ ବୋଇଲେ? ହଁ, ହଁ, ହଁ। ଯେ ସେ ଆମର ଶାନ୍ତନୁ ଗଲେ ଘରକୁ ଗଲେ ଅଧା ସଖିଲବ ବୋଇଲେ। ବହି ପଢ଼ଲେ କେନ? ବୋଧେ ମତେ ଯାହା ମୁଇଁ ଅନୁମାନଟେ କରୁଛେଁ। ହଁ, ହଁ। ଆଶାବାଡ଼ି ଗୁଡ଼ା ଅଛନ୍ ବାଗି ଲାଗୁଛେ। ହଁ, ହଁ, ହଁ। ମୁଇଁ ଅନୁମାନଟେ ମୁଇଁ କରୁଛେଁ। ହଁ। ଯଦି ସରକାର ଯଦି ନାଇଁ ଜାନଲା, ହଁ, ହଁ। ଆଶାବାଡ଼ି ମାନେ ସୁଝବେ। ହଁ। ଛୁଆକୁ ସଖଲବେ। ହଁ। ନୁହେଁ ସେ? ହଁ, ହଁ। ହଏ ହୋ। ଆସବା, ତୁମେ ବତର ବତର ଆଇବା। ହଁ, ହଁ, ଛାଡ଼ି ଦେ। ହେ ବାବୁ ରେ। ହଁ, ହଁ। କୀର୍ତ୍ତନ, କୀର୍ତ୍ତନ ହିସାବେ ଚାଲୁ ବୋଲୁଛେ। ହଁ, ହଁ। ହଁ, ହଁ। ତାରପରେ ଆଗକେ ଯିମା ବିଷୟକେ ନେଇକରି, ହଁ, ହଁ। ସମୟକେ ରଖିକରି ଆଗକେ ଆଗକେ ଯିମା ବୋଲୁଛେ। ହଁ। ହଁ, ହଁ। ହଁ, ହଁ। କେନ୍ତା ଅଛେ ବାବୁ ରେ? କେନ୍ତା ଅଛେ? ଏଟା ହଉଛେ ତୃତୀୟ ପର୍ଯ୍ୟାୟ। ହଁ, ହଁ। ବିଷୟ ବସ୍ତୁକେ ଟିକେ ଆଲୋଚନା କରମା। ହଁ, ହଁ। ତାରପରେ ପରେ ଆଗକେ ଯିମା ବୋଲୁଛେ। ହଁ। ହଁ, ହଁ, ହଁ। ହଁ, ହଁ। ଛାଡ଼ି ଦେ ସେ କଥାକେ। ସେ କଥାକେ ଛାଡ଼ି ଦେ। ପହଲା ଟପିକକେ ପଲେଇ ଆ ବୋଲୁଛେ। ହଁ, ହଁ। ଶୁଣ ସୁଜ୍ଞ ଜନ ରାଧେ। ଖୋଦ ରମଣୀ ଆଖ୍ୟାନ ଶୁଣ ସୁଜ୍ଞ ଜନ ଖୋଦ ରମଣୀ ଆଖ୍ୟାନ। ଶୁଣ ସୁଜ୍ଞ ଜନ ଖୋଦ ରମଣୀ ଆଖ୍ୟାନ। ଶୁଣ ସୁଜ୍ଞ ଜନ ଖୋଦ ରମଣୀ ଆଖ୍ୟାନ, ଶୁଣ ସୁଜ୍ଞ ଜନ। ଖୋଦ ରମଣୀ ଆଖ୍ୟାନ। ପୁରାଣ ଶାସ୍ତ୍ରରେ ଅଛି ଯା ପ୍ରମାଣ। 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 କରିବି ମୁହିଁ ବର୍ଣ୍ଣନା, ଶୁଣ ସୁଜ୍ଞ ଜନ। ଖୋଦ ରମଣୀ ଆଖ୍ୟାନ। ଶୁଣ ସୁଜ୍ଞ ଜନ। ଖୋଦ ରମଣୀ ଆଖ୍ୟାନ, ଶୁଣ ସୁଜ୍ଞ ଜନ। ଖୋଦ ରମଣୀ ଆଖ୍ୟାନ, ଶୁଣ ସୁଜ୍ଞ ଜନ। ଖୋଦ ରମଣୀ ଆଖ୍ୟାନ। ହେ ବାବୁ ରେ। ହଁ। ହଁ, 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 ହଁ। ସେ ମାଙ୍କର ଚରିତ ବାବଦରେ ଆଲୋଚନା କରମା। ଯେ ଆମର ଭାଇ ଗୁଟେ ସନ୍ଦେହ ଦେଲେ ଯେ ପାର୍ବତୀଙ୍କର ଅଷ୍ଟମ ଅବତାର ହେଲେ ପରେ ମା ମଙ୍ଗଳା। ହଁ, ହଁ। କେନ୍ ଶାସ୍ତ୍ରରେ ପଢିଛ ଭାଇ? ଶାସ୍ତ୍ରର ନାଁ ଧରବୁ ତୁଇ। ହଁ, ହଁ, ହଁ। ହେଲେ ମୁଇଁ ଏ ଶାସ୍ତ୍ରକେ କାଟି ନଉଛେଁ। ହଁ। ଯେନ୍ଟା ଆମର ଭଉଣୀ ମାନେ ପୂଜା କରୁଛନ୍ ମା ମଙ୍ଗଳା। ହଁ, ହଁ। ମଙ୍ଗଳା ପୁରାଣ ଟିକେ ଦେଖବୁ ମୋର ଭାଇ। ହଁ, ହଁ। ମୁଇଁ ମଙ୍ଗଳା ପୁରାଣରୁ ପ୍ରମାଣ ଦଉଛେଁ, ମଙ୍ଗଳା କେନ୍ତା କରି ସୃଷ୍ଟି ହେଲେ ଯେ। ହଁ, ହଁ। ବହିନା ବି ତ ଦେଖୁଛେଁ। ହଁ, ହଁ। ଧୁଡ଼ା ବି ଦେଖେଇ ନଉଛେଁ ଆର୍ ଝୁରି ବି ଦୁଇ ପଟ ଦେମି, ଶୁଣୁଥା। ବାସ୍। ତ ବାବୁରେ, ହଁ, ହଁ। ମଙ୍ଗଳା ପୁରାଣରେ ତାର ପ୍ରମାଣ ଅଛେ ପ୍ରଥମରୁ ବାବୁରେ। ହଁ, ହଁ। ଯେ ମା ମଙ୍ଗଳା କିପରି ଭାବରେ ଆବିର୍ଭାବ ହେଲେ। ହେଲେ। ତ ବାବୁରେ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ସତ୍ୟ ଯୁଗର କଥା। ସତ୍ୟ ଯୁଗର କଥା। ସତ୍ୟ ଯୁଗର କଥା। ସତ୍ୟ ଯୁଗର କଥା। ଶୁଣ ଦେଇ ମନ ହୋ। ଜେ ରାମ, ଜେ ରାମ ରାମ। ରାଜୀବ ଲୋଚନ, ଜେ ରାମ, ଜେ ରାମ ନାମ। ରାଜୀବ ଲୋଚନ, ଜେ ରାମ, ଜେ ରାମ ରାମ। ଯଦି ବେ ତୁଇ ଯେନ୍ ପ୍ରଶ୍ନ ପଚାରିଛୁ, ଉତ୍ତର ଯଦି ସଠିକ ନାଇଁ ଲାଗଲା, ହଁ, ହଁ। ଉତ୍ତରଟା କାଣା ତୁଇ ଆଲୋଚନା କରବୁ? କରବୁ। ଯେ କେନ୍ତା ହେଇଛେ ବାବୁରେ? ହଁ, ହଁ। ଆରେ ମହିଷା ନାମରେ ଥିଲା। ମହିଷା ନାମରେ ଥିଲା। ମହିଷା ନାମରେ ଥିଲା। ମହିଷା ନାମରେ ଥିଲା। ଆରେ କୋଇ ଦଇତ ହୋ। ଜୟ ରାମ, ଜୟ ରାମ ରାମ। ରାଜୀବ ଲୋଚନ, ଜୟ ରାମ, ଜୟ ରାମ ରାମ। ରାଜୀବ ଲୋଚନ, ଜୟ ରାମ, ଜୟ ରାମ ରାମ। ମହିଷାସୁର ବୋଲି ଜଣେ ଦୈତ୍ୟ ଥିଲା ବାବୁରେ। ହଁ, ହଁ। ଆରେ ଦୁର୍ଗାଙ୍କର ସହିତରେ ହେ। ଦୁର୍ଗାଙ୍କର ସହିତରେ। ଦୁର୍ଗାଙ୍କର ସହିତରେ ହେ। ଦୁର୍ଗାଙ୍କର ସହିତରେ। ହେ ଲାଗିଲା ସମର ହୋ। ଜୟ ରାମ, ଜୟ ରାମ ନାମ। ରାଜୀବ ଲୋଚନ, ଜୟ ରାମ, ଜୟ ରାମ ରାମ। କାଣା ଅଛି? ହଁ। ଦୁର୍ଗାଙ୍କର ସହିତ ବାବୁରେ। ହଁ, ହଁ। ଦୁର୍ଗାଙ୍କର ସହିତ ଯେତେବେଳେ ଯୁଦ୍ଧ ଚାଲିଛେ, ହଁ, ହଁ। ଯେ ମହିଷାସୁର କାଣା କରିଛେ? କାଣା କରିଛେ? ଜଳ ଯୁଦ୍ଧ କରବାର ଲାଗି ମାଙ୍କୁ ନିବେଦନ କରିଛେ। ହଁ, ହଁ। ଯେତେବେଳେ ଜଳ ଯୁଦ୍ଧ ଚାଲିଛେ, ଚାଲିଛେ। ଜଳରେ ରାକ୍ଷସ ମାନଙ୍କର ବାବୁ ବଳ ଅଧିକ ହୋଇଥାଏ। ହଁ, ହଁ। ଯେତେବେଳେ ମା ଏବଂ ଦୁର୍ଗାଙ୍କର ବାବୁ, ହଁ, ହଁ। ମହିଷାସୁର ଯୁଦ୍ଧ ଚାଲିଛେ, ହଁ, ହଁ। ସେଇ ସମୟରେ ଜଳରେ ମା ଦୁର୍ଗା ମଗ୍ନ ହେଇଯାଉଛନ୍, ବୁଡ଼ି ଯାଉଛନ୍। ହଁ, ହଁ। ଇ ସମୟରେ ମା ଦୁର୍ଗା ଅଣନିଶ୍ୱାସୀ ହୋଇଗଲେ। ହଁ, ହଁ। ଯେତେବେଳେ ଅଣନିଶ୍ୱାସୀ ହୋଇଗଲେ, ହଁ। ତାଙ୍କର ନାସାରୁ ଗୁଟେ ମରୁଦ ବାହାରିଥିଲା। ହଁ, ହଁ। ଯେନ୍ ମରୁଦରେ ବାବୁ, ହଁ। ଚତୁର୍ଭୁଜା ନାରୀ ଗୁଟେ ଜାତ ହୋଇଥିଲା। ହଁ, ହଁ। ସେଇ ଜାଗାରେ ମା ମଙ୍ଗଳା ଆବିର୍ଭାବ ହୋଇଥିଲେ। ହଁ, ହଁ। ହଁ, ହଁ। ହଁ, ହଁ। ମା ଦୁର୍ଗାକୁ ସାହାଯ୍ୟ କରିଥିଲେ। ହଁ। ଜଳରୁ ଉଦ୍ଧାର କରିଥିଲେ। ହଁ, ହଁ। ମଙ୍ଗଳ କାର୍ଯ୍ୟ ହେତୁ ଜନ୍ମ ହୋଇଥିବାରୁ ହଁ, ହଁ। ତାଙ୍କର ନାଁ ଦିଆ ହେଇଛେ ମଙ୍ଗଳା। ମଙ୍ଗଳା। ଯଦି ନୁହେଁ ଭାଇ କହେବ, ବହି ସହିତ ନେଇ ଇହାଦେ ବି ପ୍ରମାଣ ଦେମି। ହଁ, ହଁ। ଆରେ ଗାଫଲତି ନାଇଁ ଚଲେ ବୋଲୁ। ନାଇଁ ଚଲେ। ଶୁନ ତ। ହଁ, ହଁ। ସେଇ ମଙ୍ଗଳାରେ କଥା ପଡ଼ିଛେ। ହଁ, ହଁ। ଯେନ୍ଟା ସିଂହଳ ଦ୍ୱୀପରେ କଳାମୁକୁଡ଼ି ପଥରରେ ହଁ, ହଁ। ସେଇ ମା ମଙ୍ଗଳାଙ୍କର ମୂର୍ତ୍ତି ଅଛେ। ହଁ, ହଁ। ଯେନ୍ ମା ମଙ୍ଗଳାଙ୍କର ମୂର୍ତ୍ତି ଅଛେ, ହଁ। ହେ ମୂର୍ତ୍ତି ପାଖେ କେତେଟା ବାଳିକା ମାନଙ୍କର ଫଟୋ ମଧ୍ୟ ଥିସି। ହଁ, ହଁ। ସେଟା କିଏ ପ୍ରକୃତରେ ଆଲୋଚନା କରବୁ ତ ମୋର ଭାଇ? ହଁ, ହଁ। ତାର ପରେ ପରେ ଆଗକେ ଦେମା। ଦେଖମା ଟିକେ। ଯେହେତୁ ମାଙ୍କର କଥା ଚାଲିଛେ, ହଁ, ହଁ। ଦୁନିଆରେ କେବଳ ମା ହିଁ ମହାନ। ହଁ, ହଁ। ସେ ମାଙ୍କର ଗୋଟେ ଭଜନଟେ ନେଇକିରି ବାବୁରେ। ହଁ, ହଁ। ହଁ, ହଁ। ଯେତେ ଚେଷ୍ଟା କଲେ ବି ଆମର ଜନ୍ମଦାତ୍ରୀ ମାର ଋଣକେ ଆମେ କେବେ ସୁଝି ନାଇଁ ପାରୁ। ନାଇଁ ପାରୁ। ହଁ, ହଁ। ସେ ମାର ଟିକେ ଗୁଣଗାନ କରମା ବାବୁରେ। ହଁ, ହଁ। ତାରପରେ ବିଷୟ ବସ୍ତୁକେ ଆଗକେ ଆଗକେ ଧୀରେ ଧୀରେ କରି ନେମା ବୋଲୁ। ନେମା, ନେମା। ଆସୁ, ଆସୁ। ବାର ତର ତର କିନ୍ଦରୁଥା। ନାକ ସାପ, ଡେକ ସାପ। ହଁ, ହଁ। ତ ବାବୁରେ। ହଁ, ଦେମା, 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 ସମ୍ବଲପୁରୀ ଗୀତଟେ ଗାଓ। କେନ୍ତା ଅଛେ? କେନ୍ତା ଅଛେ? ମାର ଋଣ प्रेम से, प्रेम से, प्रेम से। କିଏ ବା ସୁଝିବ? ଆସ୍ତେ। ଅଛି ରେ କାହା ସାହସ? ଧୀରେ, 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 ଧୀରେ। ଯାହା ପାଇଁ ଆହା। ଦୁନିଆ ଦେଖିଲୁ। ଆଚ୍ଛା। ଯାହା ପାଇଁ ଆହା। ଦୁନିଆ ଦେଖିଲୁ, ତାକୁ ତୁ ଦେଉଛୁ ଦୁଃଖ, ବୃଦ୍ଧାଶ୍ରମରେ ଛାଡ଼ିଲୁ। କେତେ ନିର୍ଯାତନା ଦେଲୁ, ବୃଦ୍ଧାଶ୍ରମରେ ଛାଡ଼ିଲୁ, କେତେ ନିର୍ଯାତନା ଦେଲୁ, ମନେ ଭରି କେତେ ବିଷ କେବେ ବୁଝିବୁ ରେ ହେ ମଣିଷ, କେବେ ବୁଝିବୁ ରେ ହେ ମଣିଷ। କେତେ କାନ୍ଦିବୁ ରେ ଗୌର ଦାସ, କେତେ କାନ୍ଦିବୁ ରେ ତାରା ବାହକ, କେତେ କାନ୍ଦିବୁ ରେ ତାରା ବାହକ, କେତେ କାନ୍ଦିବୁ ରେ ତାରା ଦାସ। ଆରେ ତାରା କିଏ ପହଲା ଜାଣିଛୁ? ତାରା ହଉଛେ ବାଲିର ସ୍ତ୍ରୀ। ଗୁଟା ଗୁଟା ଖାଲି ପୁରାଣ ଉତ୍ତର ଦେଖୁଥା। ନରେନ୍ଦ୍ର ବାହକର କ୍ୱାଲିଟି। ହଁ, ହଁ। ଆର୍ ତୋରଟା ଦେଖ, ଛାଡ଼ା କଥା ସବୁ କହୁଛୁ। ବୁଝିଲ କି ନି? ବାଲିର ହଉଛେ ସ୍ତ୍ରୀ ତାରା। ହେଲେ ତାରା ଆଜ୍ଞା କେନୁ ଜନ୍ମ ହେଲା? ଆର୍ ତାରା ନାଁ କାହେଁ କି ପାଇଲା? ପାଇଲା। ଆର୍ ତାର ଅଧା କିଏ ହେଇଥିଲା? ହଁ, ହଁ, ହଁ। ସେଟାକେ କିଏ ନେଲା? କିଏ ନେଲା? କହେମା, ସବୁ ଶାସ୍ତ୍ରରେ ଯିମା ବୋଲିଛେ। ହଁ, ହଁ, ହଁ। ମାର ଋଣ କିଏ ବା ସୁଝିବ, ଅଛି ରେ କାହା ସାହସ? ମାର ଋଣକୁ କିଏ ବା ସୁଝିବ, ଅଛି ରେ କାହା ସାହସ? ମାର ଋଣକୁ କିଏ ବା ସୁଝିବ, ଅଛି ରେ କାହା ସାହସ? ମାର ଋଣକୁ କିଏ ବା ସୁଝିବ, ଅଛି ରେ କାହା ସାହସ? ଯାହା ପାଇଁ ଏ ଦୁନିଆ ଦେଖିଲୁ, ଯାହା ପାଇଁ ଏ ଦୁନିଆ ଦେଖିଲୁ, ତାକୁ ତ ଦେଉଛୁ ଦୁଃଖ, ବୃଦ୍ଧାଶ୍ରମରେ ଛାଡ଼ିଲୁ, କେତେ ନିର୍ଯାତନା ଦେଲୁ। ବୃଦ୍ଧାଶ୍ରମରେ ଛାଡ଼ିଲୁ, କେତେ ନିର୍ଯାତନା ଦେଲୁ। ମନେ ଭରି କେତେ ବିଷ। କେବେ ବୁଝିବୁ ରେ ହେ ମଣିଷ, କେବେ ବୁଝିବୁ ରେ ହେ ମଣିଷ, କେବେ ବୁଝିବୁ ରେ ହେ ମଣିଷ, କେବେ ବୁଝିବୁ ରେ ହେ ମଣିଷ। କାନ୍ଦୁଥିଲୁ ଜାଗା ଦିନେ ମଣିଷ କରିବା ପାଇଁ, ସେଇ ପୁଅ ଆଜି ତାକୁ ଖାଇବାକୁ ଦିଏ ନାହିଁ। କାନ୍ଦୁଥିଲୁ ଜାଗା ଦିନେ ମଣିଷ କରିବା ପାଇଁ, ସେଇ ପୁଅ ଆଜି ତାକୁ ଖାଇବାକୁ ଦିଏ ନାହିଁ। କାନ୍ଦୁଥିଲୁ ଜାଗା ଦିନେ ମଣିଷ କରିବା ପାଇଁ, ସେଇ ପୁଅ ଆଜି ତାକୁ ଖାଇବାକୁ ଦିଏ ନାହିଁ। କାନ୍ଦୁଥିଲୁ ଜାଗା ଦିନେ ମଣିଷ କରିବା ପାଇଁ, ସେଇ ପୁଅ ଆଜି ତାକୁ ଖାଇବାକୁ ଦିଏ ନାହିଁ। ଆଖି ବୁଜି ଦେଲା ସିନା, ଅଭିଶାପ ଦେଲା ନାହିଁ। ଆଖି ବୁଜି ଦେଲା ସିନା, ଅଭିଶାପ ଦେଲା ନାହିଁ। ରହିଗଲା କେତେ ଦୋଷ। କେବେ ବୁଝିବୁ ରେ ହେ ମଣିଷ, କେବେ ବୁଝିବୁ ରେ ହେ ମଣିଷ, କେବେ ବୁଝିବୁ ରେ ହେ ମଣିଷ, କେବେ ବୁଝିବୁ ରେ ହେ ମଣିଷ। ପାଖୁରେ ସେଇ ମାଙ୍କର କଥା ଚାଲିଛେ। ହଁ, ହଁ। ହଁ, ହେ? ହଁ, ହଁ। ତ ବାବୁରେ, ହଁ। ସେଇ ମା ଖୁଦୁରୁକୁଣୀଙ୍କର ଚରିତ ବାବଦରେ ଆଲୋଚନା କର୍ମା ବାବୁ। ହଁ। ଦିଅ ସୁରଥ। ଏ ପିଲେ! ଆମର ସେ ଭାଇ ହଁ, ହଁ। ଷୋଲ ଭଣ୍ଡି ବଜେଇଥିଲେ। ବଜାଇଥିଲେ। ହେଲେ ପ୍ରକୃତରେ ନାଇଁ ଜାନେ। ହଁ, ହଁ, ହଁ। ମୋରଟା ଦେଖିକି ଟିକେ ଟିକେ ମୁଇଁ ଯେନ ନାଇଁ ଥିମି ବଜାସନ୍। ହଁ, ହଁ। ହେଲେ ନାଇଁ ହୋଇପାରେ। ହଁ। ଷୋଲ ଭଣ୍ଡି ତ ମାଗିକିରି ବଜାବୁ ନାଇଁ। ହଁ, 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 ହଁ। ପ୍ରଶ୍ନ ଉତ୍ତର ଭଲ ନାଇଁ ହେଲା। ହଁ, ହଁ। ବୁଝିଲ କି ନାଇଁ? ହଁ। ଆରେ ମତେ ପୁଷ୍ପ ମାଲ ଯେନ୍ ଦିଆ ହେସି। ହଁ, ହଁ। ମନ୍ତ୍ରଟା କାଣା? ମନ୍ତ୍ରଟା କାଣା ବୋଲଛୁ? କହିଲେ। ହଁ, ହଁ। ମଲ୍ଲିକା, ହଁ। ସୁଗନ୍ଧିନୀ, ହଁ, ହଁ। ମାଲ୍ୟାଦିନୀ, ମାଲ୍ୟାଦିନୀ, ବୈ, ବୈ, ଲୋଭ, ଲୋଭ, ଭୂତା, ଭୂତା, ଭୂତାନି, ଭୂତାନି, ପୁଷ୍ପାଣି, ପୁଷ୍ପାଣି, ପୁଷ୍ପ, ପୁଷ୍ପମ୍, ବୈଷଟ୍। ଇଦମ୍ ପୁଷ୍ପମ୍ ବୈଷଟ୍। ହଏ ହୋ। ଚଢ଼ା ଯାଇଛେ। କାହିଁ ଏନ୍ତା ହଉଛୁ ରେ ଭାଇ? କହ, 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 କହ। ତୁଇ ଟିକେ ହାତ ହୋ ଭାଇ। ହଁ, ହଁ, ଯାଇ ଦେ, ଯାଇ ଦେ। ହଁ, ହଁ। ମୁଇଁ କହୁଛେଁ ଭାଇ। ରେନୁଛେ ବୋ, ହେଥିର୍ ଲାଗି। ରେନା ନାଇଁ। ହଁ, ହଁ। ଇଟା ଯେନ୍ଟା ମୁଇଁ କହେଲି, ହଁ, ହଁ। ଇଟା ପୁରୋହିତ କର୍ମକାଣ୍ଡରେ ଅଛେ। ହଁ, ହଁ। ଯଦି ନାଇଁ ବୋଲବେ ମୋର୍ ଭାଇ, ହଁ। ମୋର୍ ନ ବହି ଗଲେ ଦେଖିତା। ଇହାଚିନି ଦେଖାମା। ମୋର୍ ନ ବହି ଗଲେ ଦେଖିତା। ହଁ, ହଁ। କିନ୍ତୁ ହଉଛେ ତମରଟା, ତମରଟା କାଁ ବୋଇଲ? ନାଇଁ ବୁଆ, ଛୁଆ ବୋଲୁଛନ୍ ଚାହିଁ ତାହିଁ, ଛୁଆ ବୋଲୁଛେ ଧର ତାହିଁ ବୋଲି। ପୁରା ଇଟା ପୁରାଣ କଥା ବୋ, ହେଟା ରକ୍ତ ବୀର୍ଯ୍ୟ କଥା। ଘର ନାଇଁ କି ଦ୍ୱାର ନାଇଁ। ହଁ, ହଁ। ମାତା ନାଇଁ କି ପିତା ନାଇଁ। ପିତା ନାଇଁ। ଆର୍ ଛୁଆ ଜନ୍ମ କରୁଛେ ସାଇଁ ସାଇଁ। ସାଇଁ ସାଇଁ। ଆଜ୍ଞା, ଭଲ ଭାବେ ବୁଝାମା ଇଟା। ହଁ, ହଁ। ଇଟା ହଉଛେ ରକ୍ତ ବୀର୍ଯ୍ୟର କଥା। ହଁ, ହଁ। ଇଟା ଅସୁର ମାନଙ୍କର କଥା। ଅସୁର ମାନଙ୍କର କଥା। ଯେତେବେଲେ ମାରି ନେସନ୍, ହଁ, ହଁ। ହଁ, ହଁ। ଦୁର୍ଗା ମାତା, ହଁ, ହଁ। ତାର ରକ୍ତ ବୁନ୍ଦି ଯେନ ପଡୁଥିସି, ହଁ। ତାର ଆର୍ ଘର ଦ୍ୱାର ନାଇଁ ଥାଏ। ହଁ, ହଁ। ହେ ବୁନ୍ଦେ ବୁନ୍ଦେ ରକ୍ତ ଯେନ ପଡୁଥିବା, ହଁ, ହଁ। ସେନ ଗୁଟେ ଗୁଟେ ଅସୁର ଛୁଆ ଜନ୍ମ ହଉଥିଲେ। ଜନ୍ମ ହଉଥିଲେ। ପୁରା ପୁରାଣ କଥା ଆଜ୍ଞା, ଏଟା ଠକା ଠକି ନାଇଁ। ହେ ଖାଲି କଥା ହି ଖାଇ ଦିଆ କରି ଯାଉଛି। ହଁ, ହଁ। ଆର୍ ଗୁଟେ କଥା ତତେ ପଚାରିଥିଲି। କାଁ ବୋଇଲା? କାକଟ କାଁ ହେଲା ଯେ ହେଲା? କାଁ ହେଲା ଯେ ହେଲା? ହଏ ବୋ, ସମ୍ବଲପୁରରେ ଯେନ୍ତା ସମଲେଇ ହେଲା। ସମଲେଇ। କାକଟପୁରରେ ମଙ୍ଗଳା ମା ଅଛନ୍। ହଁ, ହଁ। କାଁ ହେଲା ଯେ ହେଲା? ମତେ ଡରିକରି ପଚରେଇ ନଉଛେ। ହଁ। ଶ୍ୱଶୁର ଗର୍ଭବାସ ହେଲା। ହଁ। ଶାଶ ଗର୍ଭବାସ ହେଲା। ହଁ। ମତେ ତ ଆଗ ଡରିକରି ଛେକୁଛୁ। ହଁ। ଇ ପିଲାମାନେ ସଭେ ୟୁଟ୍ୟୁବ ଦେଖୁଛନ୍, ହେଟା ହସୁଛନ୍ ତ। ହଁ। ଛାଡ଼ି ଦେ। ଦେ ବାଜା ଦେ। ବହି ପଢ଼ଲେ କାନ। ମୁଇଁ କହିଲି ପରେ, ପୁଷ୍ପମାଲାଟା ଯେ ମତେ ପଚରେଇଛୁ। ହଁ, ହଁ, ହଁ। ହେଲେ ମୁଇଁ ବହି ନା କହି ରହୁଛେ। ହଁ, ହଁ। ହଁ, ହଁ, ହଁ। କଳାକାରର ଧର୍ମ ବଏଲା। ଗୁଡ୍। ମା ଗୋ। କେ ଆଇଛୁ ମା ତୁଇ? କାଁ କରବୁ? ତୁଇ ଗୁଟେ ମୋର ରଖଲିଆ କାହିଁ ଯାଉଛୁ ରେ? ହଁ, ହଁ, ହଁ। ଆମେ ଟିକେ ବତରେ ପଚରେ ନାଇଁ ଜାନବାର ମା ରେ। ମୁଇଁ? ହଁ। ମୁଇଁ ମା ନାଇଁ ଆସି ରେ। କାଣା ଆଇଛୁ ସେନା ତୁଇ? ମୁଇଁ ଏଇଟା କୁସନପୁରୀ ନୁ ବା ଦେବତା ଆଇଛି। ବା ଦେବତା ଆଇଛୁ? ହଁ। ତ ଅକଲିଆ ଅକଲିଆ ଲାଗଲା, ମତେ ମିତାର ଲାଗଲା। କାହିଁ ଆଲୁ ତୁଇ ସେନା? ମୁଠି। ମୁଇଁ ତୋର କୀର୍ତ୍ତନ ଦେଖବାର କେ ଆଇଛି। ତୋର କୀର୍ତ୍ତନ ଦେଖବାର କେ ଆଇଛେ ରେ। ଯେ କେନ୍ତା ଲାଗୁଛେ? ଏ ପିଲେ, ଚାଲା ବେ।